ሓይሳም ወሓይሳት ምተቅብለት ተለፍዝዮን ኤረትርያ ቃዝር ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዜ እበ ዐበይ አርእሱ እግል እብደር። ዲብ ምዴርየት እምነ ሐይሊ በቃዐት ምህሮ እግል አትሓያስ ለአትሰርገለ ወራታት ፍገሪቱ ሰኔት ክም ዐለት ጌመመ። መድረሰት ሙሲቀት አስመረ እብ ለትፈናታ መጃላት ሙሲቀት ለአድረሰቶም ደረሳ እብ ሸሃደት አድሐረት። መድረሰት ፈንየት አስመረ 73 ደረሳይ እብ ሸሃደት አድሐረት። ረኢስ ውዘራእ ሃንጋሪ በአሜሪካ ለልትመራሕ ልብን ኔቶ ለለአተዐግብ ሸክወት ቀደመ። ማሊ፣ ኔጀር ወቡርኪና ፋሶ ናይ ልብን ዐስከርየት እትፋቅያተን ስርገሉ እግል ለአትሻፋግ ከም ከድመ ሐበረያ። ዲብ ቻይና ገብእ ለአስመነ አድንያይ ወዐላ ላትሰነዐ ብስር ዐቅል እትፋቃት ስናዐት ክም ፈረመ ተሐበረ። ተፋሲል አክባር። መክተብ ተዕሊም ምዴርየት እምነ ሐይሊ፣ ዲብ ሰነት ድራሰት 2023 2024 በቃዐት ፍገሪት ምህሮ እግል አትሓያስ እብ መዓወነት ሙጅተማዕ ወጀሃት ሕኩመት ለአትሰርገረ ወራታት ፍገሪት ሰኔት ክም አምጽአት ጌመመ። መስኡል ለመክተብ መምህር መሬሕ ኪሮስ እትላ ቀደመዩ ተቅሪር፣ ዲብላ ትከለሰት ሰነት ምህሮ እብ ዓመት ዲብ ኩሉ ደረጃት ተዕሊም ዐደድ ሐሊፍ 86 ምእተይት ክም ዐለ እንደ ሐበራ፣ እሊ ፍገሪትላ መዳርስ ምስል እዳራት ወምጅተማዕ እብ መተዓዋን ለወደያሁ ሽቅል ሰኒ ክምቱ አፍሀመ። ዶር ምጅተማዕ እብ ፍንቱይ ዲብ አዳለዮት ጣቀት ጸሓይ ወብንየት ለነቅሰት ብንየት ተሕትየት ለሐመዳ መምህር መሬሕ፣ ዲብላ ምዴርየት ምንላ ሀለያ መዳርስ ዲብላ 11 ጣቀት ጸሓይ ሰበት ዳላ፣ ደረሳ እብ ክርን ወተምሳል ለአተላ ምህሮ እግል ልርከቦ ቃድራም ክም ህለው ሐበራ። ሱፐርቫይዘራት እብ ጀህቶም፣ ዲብ ለበዝሐያ መዳርስ እግል መደረሲን ተእሂላት ክም ተሀየባ እንደ ሐበረው፣ ዶል ዶል ለአትረአኢ መትሐሳር ወአትካራም ምን ዐግሎ ተዕሊም እግል አትሓያስ እብ መተአያስ እግል ልክደሞ ተሐሰበው። መስኡል ፈሬዕ ተዕሊም አቅሊም ግብለት መምህር ሀብተዝጊ ክዳኔ እብ ጀህቱ፣ በቃዐት ወራታት ደሪስ ወአድረሶት እግል አስፈዮት ዕላቀት ሱላስየት እግል ትተረድ ሐቆ ለአትፋቀዳ፣ መሕገዝ መዳርስ እግል አታማም ወመንበረት መደረሲን እግል ሰድየት እብ ደረጀት ሙጅተማዕ ለትትነሳእ መባደረት ሐመዳ። ዲብ ደንጎባ ናይ ዶሉ መዲረት ምዴርየት እምነ ሐይሊ አሰይዳ ትርሐስ ፍቃዱ፣ ወራታት ተዕሊም ዲብላ ትትሐዜ ደረጀት እግል ልብጻሕ እትላ ገብእ ጅህድ እብ ጀህት እዳረት ለተትሐዜ ሰዳይት ከም ትገብእ አከደት። መድረሰት ሙሲቀት አስመራ እብ ለትፈናታ መጃላት ሙሲቀት ለአድረሰቶም ደረሳ እት ዮም 7 ጁላይ እብ ሸሃዳት አድሐረት። ተፋሲል እሊ ከበር ምን መንሱረ ዑስማን ታብዑ። መድረሰት ሙሲቀት አስመራ እብ ለትፈናታ መጃላት ሙሲቀት እግል መደት ሰለስ ሰነት እብ ፍዕል ወነዘር ለአድረሰቶም 26 ደረሳይ እት ዮም 7 ጁላይ እብ ሰርቲፊኬት አድሐረት። መድሕረት ለረክበው ድሩስ እብትዳእየት ሙሲቀት፣ ሃርሞኒ፣ ተእሪክ ወጠወሮት ሙሲቀት፣ መትአማር ምስል አስዋት ሙሲቀት ክምሰልሁማ እብ ክቱብ አዳለዮቱ ወነሸዶቱ ለልትረከብ ዲቡ 16 ጅንስ ድሩስ ሙሲቀት ለከምከመ ክምቱ እንደ ሐበራ፣ ለድሩስ ፈዓሊ ሰቡዕ ጥዉር ወአርበዕ ወጠንያይ ወናይ ዓዳት አላት ሙዚቀት ለከምከመ ክምቱ፣ ምዲርላ መድረሰት አሰይድ ኤልያስ ወልደገብርኤል ወደሐ። ዲብ ወራታት ምህሮ ለዐላ ጀዋእዝ ወመጋብሃት እብ ተፍሲር ለሸርሐ አሰይድ ኤልያስ፣ መዋጥኒን እብ ዓዳቶም ወጅንስየቶም እግል ልዕበው ወልትረበው ሙሲቀት አለት ትርድት ክምታ እንደ ሸርሐ፣ ኩሉ ለከስሱ መዋጥን ልግበእ ወጀሀት ምህሮ ፈን እግል ልዕበ ምስዳራት ሰኒ እግል ልንሳእ፣ ክምሰልሁማ መሓግዝ መድረሰት ሙሲቀት አስመረ እግል አታማም ዶሩ እግል ለአግደ ትፋነ። መድሕረት ዲብ ለቀደመው ረአይ፣ ሙሲቀት ጠቢዐታይት ለውቀት ለትከልቅ ቅወት ለባ ምህነት ሌጠ እንዴ ኢትገብእ፣ ክም እድንያይት ህግያ፣ ዓዳት፣ ሰዋልፍ ወጅንስየት መጅተመዓት ለተአርኤ ወለተአትአምር ሰበት ተ፣ ዲብ ዐቦት ሙሲቀት ዐድና ዋጅቦም እግል ሊደው ክምሰልሁመ አምሮም ዲብ ብዕዳም እግል ለአትሐላልፎ እብ ነሻጥ ክም ከድሞ አከደው። ዲብለ አምዕል ፈዳበት ለአርአው መድሕረት ወዲብ ሰልፋይት ወካልአይት ሰነት ደርሶ ለህለው ዕዉታም ጀዋእዝ ተሀየበ። ነሐምደኪ መንሱር ዑስማን። መድረሰት ፈንየት አስመራ እግል መደት ክልኤ ሰነት እብ መጃላት አስነዮት መኪነት፣ ዓም ብናእ፣ ጸሪብ ዕጨይ ወራታት አሽቃል ኤለክትሮኒክ ወካህረበት ለአድረሰቶም 41 አዋልድ አንሳት ለአብ ዲቦም 93 ደረሳይ እት ዮም 6 ጁላይ አድሐረት። ሙዲር ለመድረሰት መምህር ሰመሬ ወረዴ እተ አስመዐያ ከሊመት፣ ንዛም ተዕሊም ዐድና ዐድል ወመሳዋት እብላ ተአክድ ገበይ፣ እግል ኩሉ ጀሃት ምጅተማዕ አክል ሕድ ለለአሻርክ ሰበት ቱ፣ ደረሳ ለረክበው ድሩስ እብ መትሰባል እት ሽቅል እግል ሸዕቦም ወወጠኖም ከም ከድሞ ደማነቱ ሸርሐ። ወኪለት መድሕረት እብ ተረታ፣ አምዕል መድሐራት አምዕል ርፍዐት መስኡልየት ከም ታ እንዴ ሐበረት፣ ዲብ ለትፈረረው እቱ ሽቅል እብ ፈዛዐት ውቅል ወጠን ከም ከድሞ አከደት። ዲብ ውዛረት ተዕሊም ምዲር ዓም ቅስም ቴክኒክ ወድሩስ ምህነት አሰይድ ተስፋይ ስዩም ህዬ፣ ሕኩመት ፊራሮ ገዛፍ እንዴ ወዴት፣ እግላ መድረሰት ጀዲድ ወጥዉር አላት ዕንድቅታ ክም ህሌት እንዴ ሐበራ፣ ደረሳ ለረክበው አምር ምህነት እብ ፍዕል እንዴ ጠወረዉ፣ ዲብላ ልትወዝዖ ዲቡ አካናት መሰል ሰኔት እግል ልግበኦ ትፋና። እት ሰነት 1954 ለተአሰሰት መድረሰት ፈንየት አስመራ፣ እትሊ ናይ 70 ሰነት ክደማታ ሐድ 10,000 ሰብ ምህነት እንዴ አድሐረት፣ እት ወራታት እድንያ ክም አትፈረረት ወሳይቃ ወዴሕ። ፈሬዕ ውዛረት ሐርስ አቅሊም ጋሽ በርካ፣ ምን ናይ ከሺነት ግማመት ሽፍር ጠቢዐት እግል አፍረዮት እብ አሳስ ለከድም እቱ ለሀላ ስታቲብ፣ ዲብ ሳዋ እብ ፍዕል ወነዘር ለአድረሰዮም አንፋር መርከዝ ተእሂል ክድመት ወጠን እት ዮም 3 ጁላይ አድሐረው። ዲብ መክተብ ሐርስ ሳዋ ምዲር ተእሂል አካዳሚ ምህነት እንጂነር እብራሂም ዐሊ እትላ ቀደመዩ ተቅሪር፣ ለበርናምጅ እግል ልትዐወት ዳርሰት መቅድረት አዳም ሰበት ተአትሐዜ፣ ምን ኩለን ጀሃት ለሎጂስቲክ ክፈል ጄሽ ወመፍርየት ላተን መአሰሳት መርከዝ ተእሂል ለአትፋገረው 43 አንፋር ግማመት ከሺነት አሽፈሮት፣ አዳለዮት ሽፍር ጠቢዐት፣ ከምሰልሁማ ሽፍር ኪማእያት ለለአተልዩ መደረት ከም ደርሰው አፍሀማ። ለድሩስ እብ ዲብ አዳለዮት ፌሻይ ሽፍር ጠቢዐት፣ ገበይ መትነፈዖት ፌሻይ ሽፍር፣ ምን አስዕር በሐር ወተርርፍ ዓሳ ለልዳሌ ድድ ባልዒን፣ አዳለዮት ሽፍር ጠቢዐት እብ ሓጃት ይቡስ፣ አዳለዮት ሽፍር ጠቢዐት ምን ግማመት ከሺነት ወተርርፍ ነብራ ለከምከመ ክም ዐላ ለሐበራ ወኪል መድሕረት፣ ለረክቦ አምር ዲብ ብዕዳም እግል ሓሉፉ ወፍዕል እግል ልሽቀው እቡ ከም ከድሞ አከዳ። ቃይድ መርከዝ ተእሂል ክድመት ወጠን ኮሎኔል ደበሳይ ግዴ ህዬ፣ ሐዞትላ ተእሂል ሐቆላ ሸርሐ፣ ደረሳ እብ ለረክበው አምር እብ ነሻጥ እንዴ ሸቀው፣ እተይ ሐርስ እግል ልትረዘቅ እግል ልክደሞ ትፋና። እምበል እሊ፣ ምን ወሬሕ ኦገስቲ ሰነት 2023 እግል መደት ሖል ዲብ ሳዋ፣ እብ መጃላት ዕጨይ፣ ተዋብ ደወሪህ ወንህብ፣ ከምሰልሁመ አፍረዮት ባዮጋዝ ለደርሰው 327 አንፋር ውዛረት ሐርስ ከም ደሐረው ወኪል ኤሬና ሐበራ። ዲብ አቁርደት እግል መደት ሰለስ ወሬሕ እብ አስነዮት ኮምፒተር ለደርሰው ምን እዳራት ደዋዬሕ ወሸቃለ ሕኩመት ለትፋገረው 25 ሻብ እት ዮም 4 ጁላይ ደሐረው። ሀደፍላ እብ ፍዕል ወነዘር ለተህየባ ተእሂል ምህነት እንዴ ተዐንደቀው መንበረቶም እግል አትሓያስ ከምቱ መስኡል መሕበር ወጠን ሸባባት ወደረሰ ኤሪትርያ ዲብ ምዴርየት አቁርደት ሻብ ያሲን መሐመድ ኑር ሐበራ። ዲብ መሕበር ወጠን ሸባብ ወደረሰ ኤሪትርያ አቅሊም ጋሽ በርካ መስኡል ምሽሮዕ ሻብ በኪት አደም እብ ጀህቱ፣ ለተእሂል ክፋል ወአተላላይ ናይላ እት ኩለን ምዴርያት ለልትነዘም ወራታት ጠወሮት መቅደረት አዳም ከምቱ ሐቆለ ሐበራ። እተ ሐልፈው ስስ ወሬሕ እግል ዝያድ 400 ሸባብ ለትፈናታ ተእሂላት ምህነት ከም ተህየባ ወደሐ። ሙዲር ምዴርየት አቁርደት አሰይድ ኢሳቅ ጥዑም ህዬ፣ እብ መሕበር ወጠን ሸባባት ወደረሰ ኤሪትርያ ለትሰርገለ ወራታት ሐቆለ ሐመዳ፣ እብ ጀሀት እዳረት ለተትሐዜ ሰዳይት ከም ትገብእ ሐበራ። ምተቅብለትነ ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። ርኢስ ውዘራእ ሃንጋሪ ቪክቶር ኦርባን እብ አሜሪካ ለልትመራሕ ልብን ኔቶ ድድላ ቄማ ዲቡ ሀደፍ ወአጅንደት ከድም ክም ጸንሐ ሸክወት ቀደመ። ለልብን እት ፍንጌ አንፋር ድወል ልብን ዐስከርየት እንዴ ተረዳ መቃወማት ካርጅ እግል ጋብሆት ክም ቄማ ለሐበራ ርኢስ ውዘራእ ኦርባን፣ እትላ መደት እለ ላኪን እግል ብዕዳም ናይ ሀጂም አጅንደት እንዴ ጸብጣ ልትሐረክ ክም ሀላ አፍሀማ። ለሕልፍ ዲብ ሐርብ ዩክሬን ወድዩ ለሀላ ቅሉዕ መትአታታይ ዐገብ ዐስከርየት አጅንደቱ ለወዴሕ ከምቱ ርኢስ ውዘራእ አሰይድ ኦርባን እብ ተውሳክ ወድሐ። ለሐረከት ዐስከርየት እንትሓር እት ልብል እንዴ ሸርሐየ ህዬ፣ ለልብን እተ ለቄመ እግሉ ሀደፍ እግል ልሽቄ ተሐሰበ። እት ሰነት 1999 ነፈር ለልብን ለገብአት ሃንጋሪ፣ ሐረከቱ ዲብ ትሰቅቅ ከም ጸንሐት ልትአመር። እብሊ ህዬ ለደውለት ምን አንፋር ለልብን መቃወማት ትሩድ ወጭቁጣት ሳድፋ ክም ሀለ ተቃሪር ለአፍህሞ። ረኢስ ውዘራእ ሃንጋሪ ቪክቶር ኦርባን፣ ሐርብ ዩክሬን እብ ህድግ ሐል ክም ረክብ ሐቆለ አሸራ፣ ምስል ሩአሳእ ቪላድሚር ፑቲን ወቮሎድሚር ዜለንስኪ ክም ሀድጋ ልትአመር። ቀደም እለ ዐስከርያይ ልብን እግል ለአስሰ ለአተፈቀያ ማሊ፣ ኔጀር ወቡርኪነ ፋሶ ፈዓልየቱ እግል ልትሻፈግ ክም ከድመ ሐበረያ። ሜርሐት ሰልሲተን ለድወል እት ዮም 6 ጁላይ ዲብ ኔጀር እትለ ወደዉ ህድግ፣ ለልብን መቃወማት ካርጅ እግል ጋብሆት ዶሩ ውቁል ክምቱ እንዴ ሐበረው፣ ፈዓልየቱ እግል አድመኖት እግል ልትጀሀዶ ትፋህመው። ቀደም እለ ምን ዐድውየት ኤክዋስ ለአንሰሐበያ ማሊ፣ ኔጀር ወቡርኪነ ፋሶ ዲብላ መነዘመት እግል ለአቅብላ ትቀርብ እተን ለህሌት ልእካ ክም ኢልትከበታሀ ዲብለ ህድግ ወደሐያ። ለምን ትትአሰስ ሐድ 50 ሰነት እድውርት ለህሌት መነዘመት ኤክዋስ፣ ዲብ መትቀዳም እቅትሳድ ልግባእ ወአምን ለአግዴቱ ወቀይ ክም ይሀላ ለድወል ሸርሐያ። ለናይ አቅሊም መነዘመት ዲብ ሰልሲተን ለደውለት ሐቆለ ገብአ እንቅላብ መኔዕ ከም ቀረረት ዲበን ወዐድውየተን ክም አብጠረት ልዘከር። ኤኮዋስ ዲብለ አቅሊም መተአታታይ ካርጅ እግል ልትከራዕ ትከድም ክም ኢጸንሐት ሰልሲተን ለደውለት ሸክወተን ቅዱማት ክም ሀለያ፣ ማሊ፣ ኔጀር ወቡርኪነ ፋሶ መተአታታይ ካርጅ እንዴ ሰቀያ፣ እተ አርደን ዕስኩር ለአጸንሐ ዴሽ ፈረንሳ ወእግል መስለሐታ ለከድማ መአሰሳት እግል ልፍገራ ቀራር ክም ነሰአያ ልትአመር። ዲብ ቻይና ገቢል ለአስመና እድንያይ ወዐላ ለትሰነዐ በሰር ዐቅል ሐድ 6 ቢልዮን ዶላር ለልትዋገም እትፋቃት ስናዐት ትፈረመ። ዲብላ መናሰበት ምን ልውሕድ 24 መአሰሳት ስናዐት ናይ ለትፈናተያ ድወል እብ ሕበር እግል ለአሽቅየን ለለአቀድረን እትፋቃት ፈረመያ። ለእብ ጅንሱ ፍንቱይ ላቱ እድንያይ ወዐላ ዝያድ 300 አልፍ ነፈር ምን ቅሩብ ለዐፈዉ እት ህለው፣ ሐድ 2 ቢልዮን ህዬ እብ ሸበከት ታብዐዉ። ለወዐላ ዲብ ጠወሮት ለመጃል አሆታይ ዶር ክም ቡ ለሐበረያ መአሰሳት ስናዐት፣ እሊ ለመስል ወራታት እግል ሊዚድ ተሐሰበያ። መጅልስ ዓም መነዘመት ምጅልስ ቅራን ለመጃል እግል ልጠወር መዓውነት እዲና እግል ትትወቀል፣ ቻይና እትላ ሐልፈያ ምዕሎታት ቅሩብ ለቀደመቱ ይማም እብ ክርን ታመት ከም ትከበተዩ ልትዘከር። ምተቅብለትነ አዜ ህዬ አርእስ አክባር እግል እድገም እግልኩም። ዲብ ምዴርየት እምነ ሐይሊ በቃዐት ምህሮ እግል አትሓያስ ለትሰርገላ ወራታት ፍገሪቱ ሰኔት ክም ዐለት ትጌመመ። መድረሰት ሙሲቀት አስመራ እብ ለትፈናታ መጃላት ሙሲቀት ለአድረሰቶም ደረሳ እብ ሸሃዳት አድሐረት። መድረሰት ፈንየት አስመራ 73 ደረሳይ እብ ሸሃዳት አድሐረት። ረኢስ ውዘራእ ሃንጋሪ በአሜሪካ ለልትመራሕ ልብን ኔቶ ለተአትዐግብ ሸክወት ቀደመ። ማሊ፣ ኔጀር ወቡርኪነ ፋሶ ናይ ልብን ዐስከርየት እትፋቅያተን ለሰርገሉ እግል ልትሻፈግ ክም ከድመ ሐበረያ። ዲብ ቻይና ገቢል አስመና እድንያይ ወዐላ ለትሰነዐ ብስር ዐቅል እትፋቃት ስናዐት ክም ትፈረመ ተሐበረ። ከሐይሳም ወሐይሳት ሙተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።